ງົວສອງເຈົ້າຢູ່ນຳກັນເນາະ ງົວເຂົາປານນັ້ນແດ່. ວ່າງົວສູ່ເພິ່ນກໍມັນເຄີຍໄປນຳກັນ ແລ້ວມັນກໍຕິດກັນ. ມັນຢູ່ຕາມໂຄກຕາມອັນນີ້ ງົວກໍຊິຈ່ອຍແດ່. ເບິ່ງແດ່ຕົວຂາວນະ ງົວມື້ນັ້ນທີ່ມັນຕາຍກໍງົວເຖົ້າລຸ້ນດຽວກັນນີ້ແຫຼະ. ສະຫວັດດີ ແລະກໍສະບາຍດີພໍ່ແມ່ພີ່ນ້ອງປ້ອງປາຍ ກຸກຸກຸ ໝົດທຸກຄົນ. ມື້ນີ້ຂ້ອຍກະໄປຫາເລາະຫາງົວຄືເກົ່າ ພໍ່ແມ່ພີ່ນ້ອງ. ໄປເລາະຫາງົວນຳຂ້ອຍ. ມື້ນີ້ກະເປັນມື້ທີສີ່ຂອງອາກາດໜາວ. ຊິເລາະລົງໄປພຸ້ນ ໄດ້ຍິນສຽງໝາກກະໂລ້ງຢູ່ລຸ່ມພຸ້ນ ແຕ່ຊິເລາະລົງໄປເບິ່ງວ່າມັນຊິແມ່ນບໍ່. ກະໄປຕາມໂຊກຕາມໂຄກຕາມປ່າ ບໍ່ຮູ້ວ່າມັນຊິນັ້ນບໍ່. ໄປເບິ່ງມັນກ່ອນ ບໍ່ຮູ້ວ່າມັນຊິມາຄົບບໍ່ລະ. ສຽງໂປ່ງເລັ່ງໂປ່ງເລັ່ງຢູ່ທາງເທິງພຸ້ນ. ໄປ ງົວມັນກະມາແຕ່ເວັນແດ່ ບາງມື້ກະເນາະ ຄືມື້ນີ້ແຫຼະ ມື້ນີ້ມາແຕ່ເວັນມື້ນີ້. ອັນນີ້ເປັນປ່າ ເປັນອັນນີ້ເນາະ ປ່າແບບໄມ່ມີສັດຢູ່ເນາະທຸກຄົນເດ້. ຫາຂີ້ກະປອມກໍຍັງຍາກແລ້ວປີນີ້ນະ. ເຫັນບໍ່ ຄືຂ້ອຍໄປຫາເລາະຄອງຂີ້ກະປອມ ກໍເລາະຕາມນີ້ແຫຼະ ແຕ່ວ່າມັນມີເຫັນ. ນີ້ ມາແລ້ວ ມາແລ້ວ. ໄປເບິ່ງກ່ອນວ່າມັນຊິຄູ່ກັນບໍ່. ລຸຍປ່າມື້ນີ້ ເລາະປ່າເລາະດົງ. ແຕ່ລະມື້ມັນມາບໍ່ໄດ້ຄູ່ກັນ ບາງເທື່ອກໍໂຕດຳມີມາ ບາງເທື່ອກໍໂຕຂາວມີມາ. ໂອ້ ກົກໄມ້. ອັນນີ້ຈະເປັນກົກເດືອຍໄກ່ເດ້ ເຂົາຊື້ເດ້ກົກອັນນີ້. ອັນນີ້ກົກເດືອຍໄກ່ເດີ້. ມັນເກີດຢູ່ຕາມໄມ້ດູ່ ເພາະວ່າໄມ້ດູ່ຫັ້ນ ແມ່ນໄມ້ດູ່ບໍ່ວະ? ໜ້າຈະແມ່ນແຫຼະ ໄມ້ດູ່ເດີ້ທຸກຄົນ. ມື້ໜ້າເຮົາຈຶ່ງມາຕັດເອົາເນາະ ຕັດລົງເຮືອໂງ່ກິນ. ໄປເລາະເບິ່ງ ມັນມາຈັກໂຕ ຈັກໂຕ. ໂອ້ ໂອ້ ເກາະ ເກາະ ມັນມາຈັກໂຕແລ້ວ. ໂອ້ ເຕັມແຕ່ເຫີບໝົດແຖວນີ້ກໍໄດ້. ໂຕດຳໄມ່ມາ ມາແຕ່ຊຸມນີ້. ວິຖີຊີວິດມື້ນີ້ກໍຫາເລາະເບິ່ງງົວ ວ່າມັນຄົບບໍ່ ມັນມາຄູ່ກັນບໍ່. ໂປ່ງເລັ່ງ ໂປ່ງເລັ່ງ ແມ່ກັບລູກໂຕຂາວເດ້ ບັກເຖິກ ເຖິກ ບັກເຖິກໃຫຍ່ແລ້ວ ບັກເຖິກໃຫຍ່ຈົນເຮົາເຄີໄມ່ໄດ້ຫຼັກ ຕອນມັນໃຫຍ່ຮະ. ຕອນມັນຍັງນ້ອຍຫະ ລາວຄັນເບັດຢູ່ການມາສົນມານັ້ນເນາະ. ເຖິກໃຫຍ່ແລ້ວ. ຍັງຢູ່ເຮືອນກະສອງໂຕຜູກໄວ້ເນາະ ໂຕໜຶ່ງລົດຕຳ. ມາເບິ່ງເຂດກ່ອນວ່າຊິໄດ້ເຂດບໍ່. ດຽວຊິພາ FC ມາຄວັດເບິ່ງເຂດຢູ່ໃນຮູເຂົາຂຸດເນາະ ວ່າມັນຊິມີບໍ່. ນີ້ເປັນຂຸມເຂົາຂຸດອັນນີ້ ລ້ຽງແຕ່ຂີ້ເຂັບເດີ້ທຸກຄົນເດີ້ ຕະຂາບເດ້ ຕະຂາບມັກເຂົ້າໄປເດ້. ບໍ່ມີຫຍັງຕົວນີ້. ບໍ່ມີ ບໍ່ມີ ກົກໄມ້ເພັກເນາະ. ງົວເຮົາຍັງມາໄມ່ຄູ່ເດ້. ງົວສອງເຈົ້າຢູ່ນຳກັນເນາະ ງົວເຂົາປານນັ້ນແດ່ ວ່າງົວຊຸມເພິ່ນກໍມັນເຄີຍໄປນຳກັນ ແລ້ວມັນກໍຕິດກັນ ຕິດກັນແລ້ວກະປ່ອຍມັນໄປນຳກັນເລີຍ ພໍໄດ້ຮັກສາ ພໍໄດ້ມີໝູ່ໄປນຳນີ້ແຫຼະ. ກໍງົວປານນັ້ນນີ້ ງົວມັນກະໄມ່ມີແນວກິນປານໃດແຫຼະທຸກຄົນເດ້ ເບິ່ງແດ່ຫຍ້າກັນ. ມັນຢູ່ຕາມໂຄກຕາມອັນນີ້ ງົວກໍຊິຈ່ອຍແດ່ ເບິ່ງແດ່ຕົວຂາວນະ. ງົວມື້ນັ້ນທີ່ມັນຕາຍກໍງົວເຖົ້າລຸ້ນດຽວກັນນີ້ແຫຼະ ມັນລົ້ມເລີຍ ຕາຍຢູ່ຫ້ອງເລີຍ ມີເຫັນຈົນມັນເນົ່າ ຈັ່ງໄດ້ຮູ້ຈັກວ່າງົວຕົວເອງຕາຍ. ໂອ້ຍ ຕອນນັ້ນກໍຍະເວະແດ່ ພາພໍ່ເຖົ້າໄປສັກຫືດສັກຢາ ແລ້ວກໍໄມ່ໄດ້ເບິ່ງຮອດງົວຮອດສັດເນາະ ກໍເລີຍປະໃຫ້ມັນຕາຍເລີຍ. ຄັນຂາຍກໍໄດ້ເງິນຢູ່ ພໍດີຈູດຖິ້ມເລີຍມື້ນັ້ນນະ. ມັນເນົ່າແລ້ວ ແມງວັນເຕັມໝົດແລ້ວ ກໍເລີຍຈູດຖິ້ມເລີຍ. ອັນນີ້ກໍອາໄສຕອນແລງໆນີ້ກໍຈະເອົາມັນເມືອກິນເພີງຢູ່ເຮືອນນັ້ນແຫຼະ. ໄມ່ໄດ້ມີແນວກິນເລີຍ ເບິ່ງນີ້ ມັນກໍຫາເລັບແບບນີ້. ຕົວນັ້ນມັນຍັງເລາະຫາລູກມັນຢູ່ ງົວແດງນ້ອຍ ງົວແມ່ຫົວສາວ ໄດ້ລູກໜຶ່ງ. ວ່າຊິໄປເລາະເບິ່ງຍັງງົວດຳ ງົວດຳໃຫຍ່ ຍັງບໍ່ເຫັນ. ວ່າຊິໄປຢູ່ແຖວໃດແດ່. ແຖວນີ້ກໍມີຢູ່ຮັງມົດ ແຕ່ວ່າມັນມີຫຼາຍ ຮັງມົດສົ້ມ. ກໍຍັງແຖວດອນນັ້ນນີ້ແຫຼະທຸກຄົນ. ມີແຕ່ແມ່ມັນນີ້. ຍ່ຽວມົດ ຍ່ຽວມົດແຍ່ດັງ. ຈັກຊິໄປຮອດແຖວເລີແລ້ວນີ້ກະ ໄປ ເລາະໄປຫາເບິ່ງກ່ອນວ່າມັນຊິເຫັນບໍ່. ຂະໜາດແມງຈັກຈັ່ນຍັງໄມ່ມີເລີຍທຸກຄົນເອີຍ ຈັກອີ່ຊ້ຳເລີ ຈັກຈັ່ນຍັງມີອໍເລີຍ. ໂອ້ໂຫ ຍັງຮ້ອງຫາລູກມັນໂອໂມໂອໂມຢູ່. ເຮົາຊິລັດຂຶ້ນພີ້ ລັດຂຶ້ນໄປເຊີດອນປານັ້ນ ກໍຍ່າງອອກໄປແຄມທາງ. ວ່າຄັນມັນມານີ້ກໍຊິຢູ່ບໍລິເວນແຖວອັນໂຮເຂົານັ້ນແຫຼະ. ມັນແຄມທາງນັ້ນແຫຼະທຸກຄົນເດ້. ມັນມັກໄປກິນບ່ອນນັ້ນ ເຮົາກໍເລີຍຊິຂຶ້ນໄປເບິ່ງບ່ອນນັ້ນ. ມັນເປັນຫຼຸບລົງມາໄດ້ທາງຫຼັງລຸ່ມລົງມານີ້. ຫາງົວກໍມີເຫັນຊ້ຳ ວ່າແຖວນັ້ນກໍມີສະໝອຍຢູ່ ກໍເລີຍເລາະມາທາງນີ້. ໄດ້ຍິນສຽງປ່ອງໆຢູ່ພີ້ ຢູ່ຫຼຸບພີ້ແຫຼະ. ຈັ່ງນັ້ນມັນຫາກຍ່າງເໝິດດອກ ດຽວຈະຍ່າງລັດເບິ່ງພີ້ເນາະ. ເພາະວ່າເຮົາໄປເລາະທາງນີ້ແລ້ວມັນມີເຫັນເນາະ.